ຫຼັງຈາກແຍກລູກມາ 2 ອາທິດ ເລີ່ມເປັນສັດມື້ນີ້ ຊ່ວງທ່ຽງ ບໍ່ທັນນິ່ງປານໃດ ຕ້ອງເອົາເຂົ້າຊອງ. ເອົາເຕ້ຍດຳເນີນການ ເລັງດີໆ ຂຶ້ນໃຫ້ມັນຖືກເລີຍ. ມື້ເຊົ້າຄ່ອຍມາຊ້ຳອີກເທື່ອໜຶ່ງ. ອ້າວ ເອົາເຕ້ຍເລີຍ ຄຸມເລີຍ ຄຸມເລີຍ. ຮຽບຮ້ອຍ ເປັນຈັ່ງໃດບາດນີ້ ຮູ້ຈັກບັກເຕ້ຍຍັງ? ຫຼັງກົງເຂົ້ານ້ຳ ນ້ຳແຕກອອກມາບໍ່? ເອົາລະ ບາດນີ້ເນາະ.